መርሐባ ብኩም ወደለ ዲበ ህሌኩም ቃድረት ሰላመትነ ትብጸሐኩም። መተቅብለት ተለፍዝዮን ኤርትርያ ዮም 28 ሰብተምበር 2025 ቱ። ከአዜ ሰዓት 8 ጋብእ ሰበት እላ፣ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከከማዩ ዲብ ረአስ አክባር እግል አስተብዴ። ወዚር ካርጅየት አሰይድ ዑስማን ሳልሕ ለልትመራሕ ውቁል ወፍድ ኤርትርያ ዮም 27 ሰብተምበር ዲብ ኒውዮርክ ምስል ለትፈናቱ ሰብ ስልጠት አማሕበራ። እብ መናሰበት እድንያይት አምዕል ስያሐት ለትፈናተ ወራታት ልትሰርገል ህላ። እት ዐድ ደንገፎ ሙዴርየት ሰገነይቲ ለሸቀ መሽሩዕ ማይ ዳሕራ። ምን አክባር ካርጅ፣ መሻክል አምን ወዐስከርየት ምፍጋር ጸሓይ ኦሮበ እትጃህ ብዕድ እንዴ ነስእ መጽእ ክምሰል ህለ ልትሸረሕ ህላ። መጅልስ አምን መነዘመት መጅልስ ቅራን ራፍዑ ለዐለ መንዕ ኢራን እብ ሐዲስ በልሰዩ። ዲብ ህንድ እበ ሳደፈት ብቆት ፈጽም ሐድ አርበዕ ነፈር ከም ሞተው ተሐበረ። አርእስ አክባር ታብዕ ጸናሕኩም። ዲብ ተፋሲል አክባር ግንትዐዴ፣ እብ ወዚር ካርጅየት አሰይድ ዑስማን ሳልሕ ለልትመራሕ ውቁል ወፍድ ዲብ ኒውዮርክ ምስል ለትፈናተው ሰብ ስልጠት ሀድጋ። ተፍሲል እሊ ከበር ዓሽ ዑስማን ክል ተቀድሙ ቱ። እብ ወዚር ካርጅየት አሰይድ ዑስማን ሳልሕ ለአትመርሐ ውቁል ወፍድ ኤርትርያ ዲብ ዮም 27 ሰብተምበር ዲብ ኒውዮርክ ምስል ውዘራእ ካርጅየት መስር፣ አልጀዛይር፣ ኢራን፣ ኒካራጓ እተ ክምሰልሁመ ናይብ ወዚር ካርጅየት ቅብለት ኮርያ ወሊቀ ጳጳስ ቫቲካን አማሕበራ። ወዚር ዑስማን ወወዚር ካርጅየት መስር በድር ዐብደልዓጢ ዲበ ወደው ህድግ በናይ፣ ዲብ ዕላቀት ክልኤ ለጅሀት ወቀድየት ሰላም ወአምን መንጠቀት በሐር ቀያሕ ሐቆለ ሀድገው፣ ፍንጌ ክልኤ ለደውለት ለህሌት ዕላቀት ሕውትነት ዝያድ እግል ትጠወር ወመዓወነት እግል ትዕቤ እብ ክልኤ ለጅሀት ለሀለ ገለድ አከደው። ወዚር ዑስማን ወወዚር በድር እብ ተውሳክ ስያደት ወውሕደት ምድር ድወል እግል ልትሐሸም ለሀላ መባድእ ቱ እንዴ ረከዘው ሀድገው። ወዚር ዑስማን ምስል ናይ አልጀዛይር ታንጃሁ አሕመድ ዐጣፍ ዲባ ወደይ ህድግ፣ ታሪካይት ወናይ ሕውትነት ዕላቀት ኤርትርያ ወአልጀዛይር እንዴ ትጠወረት፣ መዓወነት እግል ተህሌ ወዲብ ለትፈናተ መራሕል መዓወነት ትርድት እግል ትዳቀብ ሀድገው። እት ተጠውራት መናጥቅ በሐር ቀያሕ ወቀር አፍሪቅያ ዲበ ወደው ህድግ ህዬ፣ ዕላቃት ድወል ወለልትቀየደ እቡ እድንያይ እትፋቅያት ወመባዲእ ቃኑን እግል ልትሐሸም ክምሰል ወጅብ አተበተው። ወዚር ዑስማን ሳልሕ ወወዚር ካርጅየት ኢራን ዐባስ ዒራቅጂ ህዬ ዲብ ህድጎም፣ ዲብ አደቃብ ዕላቀት ክልኤ ለጅሀት ወመዓወናት ዲብ ለትፈናተ መራሕል ናቀሸው። እብ ወዚር ዑስማን ሳልሕ ለልትመራሕ ውቁል ወፍድ ኤረትርያ እምበል እሊመ ምስል ወዚር ካርጅየት ኒካራጓ ደኒስ ሞንካዳ፣ ናይብ ወዚር ካርጅየት ቅብለት ኮርያ ኪም ሶን ግዮንግ፣ ወሊቀ ጳጳስ ቫቲካን ፖል ሪቻርድ ጋላገር ዲብ ጠውሮት ዕላቃት ሕድ ሀድገው። ሐምደኪ ዓሽ ዑስማን። ዲብ ብዕድ ከበር ምን ንትዐዴ፣ መናሰበት 27 ሰብተምበር እድንያይት አምዕል ስያሐት ዮም 28 ሰብተምበር ምን ገጽ ፈጅር ዲብ መዲነት አስመራ ምን ተምሳል ሽደ እስክ ሜዳን ሄለል ሰብተምበር ሰዓይ ሕበር ገብአ። እሊ እብ ማሕበር ህይበት ከደማት ስያሐት ለትነዘመ ብድረ ምን 13 ሙዴርያት አስመረ ለትወከለው ርያድይን ሻርኮ እተ ዐለው። እሊ ክእነ ዲብ እንቱ፣ ምን ዮም 26 እስክ ዮም 29 ሰብተምበር ለትገብእ ሳምን ስያሐት እግል ትግመል መአሰሳት እንዴ ሰርገያ ሸቃለ ህዬ ለበብስ ቀውምያትነ እንዴ ለብሰያ ከደማት ለሀይባ ከምሰል ህለያ ወካይል ኤሪና ሐበረው። ዲብ ሐን ጽላል ማሕበር ወጠን አዋልድ አንሳት ኤረትርያ ለሸቅያ አንፋር ማሕበር ብስር እዴ፣ ዲብ ሸዋርዕ ሕርየት፣ አፌት መብነ ውዛረት ተዕሊም፣ ሀውየትና ወቀውምያትና ለሸርሕ እግል ህያብ ለገብእ ምን ከዕሌ አሻም አግዳድ ወብዕድ ለዳለ ፈርያት እግል ዕፌ ወዝበ ቅዱማት ህለያ። እምበል እሊ፣ እብ ማሕበር ህይበት ከደማት ስያሐት ለዳለ ግርመት ወፍንቲት መባኒ ወገዳማት ለሸርሕ ሐድ 180 ሱረት ባዛር ወብዝሒ ዓዳት ወግርመትነ ለሸርሕ ለበብስ ዓዳት ዕፌ ወዝበ አክትበት ወብዕድ ከደማት ልትቀደም ህላ። ሳምን እድንያይት አምዕል ስያሐት ፈጅር አትኒን 29 ሰብተምበር ሐቆ ዝህር እብ ሸክል ጅግራ ዲብ ለትቀደመ በርናምጅ ለተዐወተው ጀዋኢዝ እንዴ ሀበት እግል ትትመም ቱ። እት ዐድ ደንጎፎም ምዴርየት ሰገነይቲ እብ 4.5 ሚልዮን ነቅፈ ለሸቀ መሽሩዕ ማይ ዳሕራ። እሊ መሻረከት ማዕየ ለዳለ መሽሩዕ እብ ጣቀት ጸሓይ ለሸቀ ዲብ ገብእ፣ ስስ መርከዝ ተውዜዕ፣ አርበዕ ባስከት፣ 4 ኪሎ ሜትር ዐነድር ወዔላ ለከምክም ቱ። ካትብለ ሽቁል ለታብዐት ለጅነት አሰይድ አልአዛር ደበሳይ ለመሽሩዕ ዲበ ባካትለ ዐድ ለሀለየ መዳርስ ዲብ ሕሳብ እንደ አተ ለዳለ ከምቱ ለሸርሐ አሰይድ አልአዛር፣ እዳረት ወአግቡይ መትነፍዖቱ እበ ከስስ ሽሩጣት ፋግር ከምሰል ህለ አብርሃ። መስኡል እዳረት ደዋዬሕ ደግራ ልቢ አሰይድ መብራህቶም አልአዛር እብ ጀህቱ፣ እተ ሰርገለ መሽሩዕ ዶር ዐቢ ለቀደመት እዳረት ሙዴርየት ሰገነይቲ ወሰብ መቅደረት ርዝቅ ማይ እዳረት አቅሊም ግብለት ሐመዳ። ሙዲር ሙዴርየት ሰገነይቲ አሰይድ ዐብዱልቃድር ሐጂ ዐሊ እብ ጀህቱ፣ ዱሉይ ለሀላ መሽሩዕ አተላላይ እግል ለሀሎ እግሉ ወራዐዮት እግል ትግበእ እግሉ አትፋቀዳ። ኮንፈደራልየት ሸቃለ ኤሪትርያ ፈርዕ አቅሊም ዐንሰባ፣ ፈሀም ወፈዛዐት ሸቃለ ሜርሐት መሕበር እግል ትዚድ ለአመመ ተእሂል እት ዮም 23 አስክ ዮም 25 ሰብተምበር ዲብ መዲነት ከረን ነዘመ። እሊ እብ ካትብ ዕላቃት ካርጅየት ኮንፈደራልየት ሸቃለ ኤሪትርያ አሰይድ አብርሃም በረኸት ምን ሙዴርየት ከረን ወዔለ በርዕድ እግለ መጸው ለተህየበ ተእሂል አሳስ ታሪክ ሸቃለ፣ ምጸት ሸቃለ፣ መትነዛም ሸቃለ ትሩድ፣ አግቡይ ተንዚም ወሸክል ኮንፈደራልየት ሸቃለ ኤሪትርያ፣ ሕፍዘት ወደሐን ዓፍየት ሸቃለ፣ እዳረት ወቅት ለልአደምዕ አግቡይ እዳረት ወሜርሒት አህምየት ስታት ሽቁል ለከምክም ዐለ። መስኡል ቅስም ኮንፈደራልየት ሸቃለ ኤሪትርያ ሰይድ ክብሮም ተክለ እብ ጀህቱ፣ ዶር ሸቃለ ሸባብ ወናይ ሜርሒት መሃም እባ ልብል አርእስ እግል መሻረከት መሓደራት ሀባ። እተ ተእሂል ለሻረከው እብ ጀህቶም፣ ክእነ ለመስል ተእሂል ዲብ ሽቅሎም ሰበት ሰድዮም እግል ልተላሌ፣ ሜርሒት መሕበር ወጠን ሸቃላ እንዴ ገብአው ለተሐረው ባቅዓም እግል ልግብኦ፣ መትነዛም መሕበር እብ ሸቃላ እግል ልትደቀብ አትፋዝዖት ወመሓደራት እግል ልትሀየብ ለልብል ወብዕድ ፊናታት ቀደመው። እት ደንጎበ መስኡል ኮንፈደራልየት ሸቃለ ኤሪትርያ አቅሊም ዐንሰበ አሰይድ አቶ ብርሃን ገብራት፣ ለተእሂል አተላላይ ናይለ ኮንፈደራልየት ሸቃለ ኤሪትርያ መቅደረት አንፋር መሕበር እግል ትትወቀል ተህይቡ ለጸንሐት መሓደራት ከምቱ እንዴ ሐበራ፣ ለደርሰው ካስባም ለህለው አምር ዲብ አንፋሮም እግል ልትዐደ እግል ልክደሞ አትፋቀዳ። እት ምዴርየት ዐዲ ቀይሕ ዓፍየት ዐመሲ እግል ትትሐፈዝ እብ መዓወነት ለጅነት ዓፍየት ወውዛረት ዓፍየት ዲብ ዕያደት ቀሓይቶ ለትበነ ዐመሲ ለጸንሐ እቱ መርከዝ እት ዮም 25 ሰብተምበር ደሐራ። ክልኤ ቁርፈት ለቡ ክድመት እንቡት ለሀለ መርከዝ 20 ዐራት ብቱ። መስኡል ከደማት ዓፍየት ዲባ ሙዴርየት አሰይድ ወልደአብ ገብረእዝጋብሄር ዲባ ሀበዩ ሸርሕ፣ መራዐየት ቀደም ወግረ ወሊድ ደማነት እግል ተሀሌ እግለ ውዛረት ዓፍየት ለሸቀቱ በርናምጅ ዐቢ ከምቱ እንዴ ሐበረ፣ መዳላየ መርከዝ ክፈል ናዩ ከምቱ እንዴ ሸርሐ፣ መሻረከት ሸዐብ ሐመዳ። ሙዲር ሙዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀሀቱ፣ ብኒት ለህሌት መአሰሰት አተላላይ እግል ለሀሌ እግላ ሰኒ እግል ትትጸበጥ መስኡልየት ኩሉ ከምቱ አትፋቀዳ። አስክ እላ ታብዖ ለጸናሕኩም አክባር ቀበት ዐድ ሐቆ ለመትዓደይት እብ አክባር ካርጅ እግል አቅብለኩም። ነርሕብ ብኩም እብ ድግማን። ዲብ አክባር ካርጅ ምን ንትዓደ፣ መሻክል አምን ወዐስከርየት ምፍጋር ጸሓይ ኡሮበ እትጃህ ብዕድ ዲብ ነስእ መጽእ ከምሰል ህለ ልሸረሕ ህላ። እሊ ለሸርሐ ኔቶ ዲብ ሩስያ ጨቅጥ እግል ልትከለቅ ዲብ ድዋራት ባልቲክ ወድዩ ለጸንሐት ሐረከት ዐስከሪ ሐቆለ አደቀበቱ ቱ። ድሮናት ሩስያ ጀው አንፋር ድወል ከይድ ከምሰል ህላ ላሸኬት ኔቶ ምስዳር እግል ትንሰእ ከምሰል ቀድር ተሐዝር ዲብ ጸንሕ፣ ለሸክወት ለነክረት ሩስያ ዲብ ጣኢራት ልትትነሰእ አው እብ ጣኢራት ልትትነሰእ ምስዳር በሊስ ከምሰል ተህይብ እተ ሐበረት። ፖላንድ፣ ኖርወይ ወዴንማርክ ላብእተን አንፋር ድወል ድሮናት ክጡጥ ጀወን ከይደ ከምሰል ህለያ ሸክየ ከምሰል ዐለያመ ህይ ልትሐበር ህላ። ምናተ ሩስያ ሕልፍ ድድ ጻብኢት ዐስከርየት እግል ልትደቀብ ለአመጽእ ምስምሰ ክምቱ እንዴ ሸርሐት፣ ድወል ኔቶ እግል ትዝበጥ በርናምጅ አው ምራድ ከምሰል አለባ ተሐብር ጸንሐት ተ። እሊ ተጠውራት እሊ ፍንጌ ሩስያ ወኔቶ ነዓር ዐስከሪ እግል ልቅነጽ ለልአሻክት ከምቱ መሐልሊን ለሐብሮ። መጅልስ አምን መነዘመት መጅልስ ቅራን ራፍዑ ለዐለ መንዕ ኢራን ሐቆ 10 ሰነት እብ ሐዲስ በልሰዩ። ለመንዕ ዲብ ሰነት 2015 ሐቆለ ለበጽሐት እትፋቅ ከምሰል ትረፍዐ ዲብ ልትአመር፣ አሜሪካ ወድወል ኡሮባ በወደያሁ ጨቅጥ ማሌ 27 ሰብተምበር እብ ሐዲስ ከምሰል ትቀረረ ልትሸረሕ ሀላ። መጅልስ አምን በርናምጅ ነወዊ ኢራን አስለሐት እግል ትጠውር ለትትነፈዕ እቡ ከምቱ እንዴ ሸኬት ለምስዳር ነስእ ህላ። ምናታ በርናምጅ ነወዊ እግል ወራት ሰላም ከምቱ ለሸርሐት ኢራን ለምስዳር አትሻከቶት ሲያሰት ከምሰልተ አትዐገበት። ለቀራር ማል እግል ልጅመድ ለዐድ እትፋቅ ዐስከሪ እግል ኢልእተ ለመንዕ ከምቱ ልሸረሕ ህላ። ሕኩመት ኢራን ለቀድየት እብ ህድግ ሐል እግል ትርከብ ከምሰል ከድም አትአመረት። ናይ ደንጎበ ከበር። ዲብ ዮም 27 ሰብተምበር ዲብ ህንድ እበ ሳደፈት ብቆት ፈጽም ሐድ አርበዕ ነፈር ከምሰል ሞተው ምን ለባካት ለትቀደመ ከበር አፍሀማ። እባ ዲብ ውላየት ታሚል ናዱ ለሳደፈት ብቆት ሐዋንያም ላብእቶም ዝያድ ስሰ ነፈር ጁርሓም ሰበት ህለው፣ ዐደድ ለማይታም እግል ልዚድ ከምሰል ቀድር ልትሐበር ህላ። ለብቆት እግል ሕርያን ደዋይሕ አትፋዝዖት ዲበ ገብእ እቱ ለዐለ ወክድ ከምሰል ጀሬት ልትሐበር ህላ። እት ህንድ ብቆት ፈጽም ለጀሬ ከሳር አዳም ሰልፍ ከምሰል ኢኮን ተቃሪር ለአፍህሞ። አክባር እንዴ ነአተምም፣ አርእስ አክባር እንዴ ደገምነ ክንሳረሕ ምንኩም። እብ ወዚር ካርጅየት አሰይድ ዑስማን ሳልሕ ለልትመራሕ ውቁል ወፍድ ኤረትርየ ዮም 27 ሰብተምበር ዲብ ኒውዮርክ ምስል ለትፈናተው ሰብ ስልጠት አማሕበረ። እብ መናሰበት እድንያይት አምዕል ስያሐት ለትፈናተ ወራታት ልትሰርገል ህላ። እት ዐድ ደንገፎም ምዴርየት ሰገነይቲ ለሸቀ መሽሩዕ ማይ ደሐራ። መሻክል አምን ዐስከርየት ምፍጋር ጸሓይ ኦሮባ እትጃህ ብዕድ ዲብ ነስእ መጽእ ከምሰል ህለ ልሸረሕ ህላ። መጅልስ አምን መነዘመት መጅልስ ቅራን ራፍዑ ለዐለ መኔዕ እት ኢራን እብ ሐዲስ በልሰዩ። ወዲብ ህንድ እበ ሳደፈት ብቆት ፈጽም ሐድ አርበዕ ነፈር ከምሰል ሞተው ተሐበረ። እግል ዮም ምሴ ለአዳለ አክባር ቀበት ዐድ ወካርጅ ዲብ እለ ታምም ህለ። እብ ጀህቼ እግል እሳረሕ ምንኩም ቱ። ምሴት ኬሮ በርከት ምስል ለተሌ በርናምጃትና።